ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། མདང་ང་དང་ཐུན་དྲུག་བླ་མའི་རྣལ་འབྱོར་རི་ནང་ནས། འཁོར་ལོ་བདེ་མཆོག་ཡབ་ཡུམ་མ་བསྟོད་པ་ཕུལ་ལ་མཛད་མཁན་ནི་རྐང་བརྒྱད་མའི་བསྟོད་པ། ཞབས་ལ་བསྟོད་པ། ཡང་དེ་ན་ཙོགས་རྐང་བརྒྱད་མའི་ཡུམ་ལ་བསྟོད་པ་ཁག་གཉིས་སི་ནང་ཕུལ་ཏེ་གསུང་བ་མཛད་དེ་འདུག་པིན། དེ་བས་ན་ནི་མདང་མང་ཉུང་ཅིག་འཕྲོས་བཏང་སྟེ་ཡོད་པིན། ཧ་ལ་ལས་ཡིན་ནའང་དེ་བར་བའི་ནང་ཆད་སོང་། དེ་རིང་དེ་ན་མཐུད་དེ་ཉུང་ཅིག་ཞུ་ན། ད་མགོ་མ་ང་དང་རྐང་བརྒྱད་མའི་བསྟོད་པ་ཞབས་པ་བསྟོད་པ་ཕུལ་ཅེས་ཅན་པོ་ཡིན་ནོག་ཡ་ལེ། སོང་པ་ཡིན་ནའང་མདང་ན་ཞུ་མཁན་ཙོགས་ཡི་གེ་ཚང་མའི་མགོ་མགོ་བ་དེ་ན་ཨོཾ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 ་ཡོད་དེ་ནོག། མཇུག་མཇུག་བ་ཧཱུྃ་ཧཱུྃ་ཕཊ་ཡོད་དེ་ནོག། སོང་པ་སང་དེ་བས་དེ་ན་མགོ་ན་ཡོད་མཁན་ཨོཾ་གུན་ནི་དེ་ན་ཨཱཿཨུ་མ་མོལ་ཏེ་ཡི་གེ་གསུམ་ཚང་སྟེ་ཡོད་པ་སང་དེ་བས་ན་ནི་འཁོར་ལོ་བདེ་མཆོག་ཡབ་ཡུམ་མའི་སྐུ་གསུང་ཐུགས། སོང་པ་སང་ནི་སྐུ་རྡོ་རྗེ་གསུང་རྡོ་རྗེ་ཐུགས་རྡོ་རྗེ། འོ་ད་དེ་ཚང་མ་མཚོན་ཐུབ་པ་ཀྱག། སོང་པ་སང་ནི་ཨི་ཙོགས་ང་དང་བསྟོད་པ་ཕུལ་ལ་ཅི་ན་མཉམ་པོ་རང་བཞིན་ནི་དེ་ན་ཚོགས་བསོད་ནམས་རྒྱ་ཆེན་མོ་དེ་ན་རྫོགས་ཅེས་ཅན་ཡོད་ཀྱག་ཟེར་ཏེ་གསུང་བ་མཛད་དེ་འདུག་ཧ་ལ་ལེ། ད་དེ་ན་མཇུག་ག་ཡོད་མཁན་ནི་ཡི་གེ་ཧཱུྃ་ཧཱུྃ་ཕཊ་ཟེར་ཏེ་གསུང་བ་མཛད་མཁན་ནི་དེ་ཙོགས་གཟུངས་སྔགས་མ་མང་པོ་ཞིག་དག་ས་ཡིན་ནའང་བསྒྱུར་མ་ནས་མ་བསྒྱུར་བ་ཁོ་རང་བོར་ཏེ་ཡོད་དེ་ནོག། དེ་བོ་ནི་དེ་ན་གཟུངས་སྔགས་ནང་ང་སྔགས་མ་ནས་སྣ་ཚོགས་སྣ་ཚོགས་ཡོད་པ་སང་། དེ་ན་གཟུངས་སྔགས་དེ་ན་དམིགས་བསལ་ལས་བསྒྱུར་བཏང་ན་དེ་ནས་སྔགས་ཀྱི་རིགས་ཀྱི་ནང་ནའང་གཟུངས་སྔགས་ཀྱི་རིགས་ཙོགས་ཀུན་དེ་ན་བསྒྱུར་ཅིག་ན་མཉམ་པོ་སྒྲ་གདངས་ཀུན་ལ་རང་བཞིན་ནི་ཁྱད་སླེབས་པ་ཀྱག། དེ་ཙོགས་སླེབས་པ་ན་དེ་ན་ཡང་རང་བཞིན་ནི་དེ་ན་དེ་བྱིན་རླབས་ཚང་མ་ད་ཉམས་ཆ་ཅེས་ཟེར་ཙོགས་དེ་ཟུག་ཡོད་པ་སང་དེ་ན་ཁོ་རང་བསྒྱུར་མ་ནས་མ་བསྒྱུར་པ་ཁོ་རང་རང་བཞིན་ནི་བོར་ཏེ་ཀྱག། ད་དེ་ན་ནང་དེ་ན་སྔགས་ཀྱི་ས་བོན་ཟེར་ཙོགས་དེ་ཙོགས་མང་པོ་དེ་ན་རང་བོར་ར་ནོག་ཧ་ལ་ལེ། སོང་པ་སང་འོ་དེ་ཙོགས་བའི་ཞག་དེ་ཡིན་མོལ་ལ་མཛད་དེ་ཡོད་ཀྱག། ད་མགོ་མ་ང་དང་ཡིན་ན་རྐང་བརྒྱད་མའི་མགོ་མགོ་ཁོ་རེ་ཀ་ཨོཾ་བཅོམ་ལྡན་དཔའ་བོ་དབང་ཕྱུག་ལ་ཕྱག་འཚལ་ཧཱུྃ་ཧཱུྃ་ཕཊ་གསུང་བ་མཛད་དེ་འདུག་པ། ད་ཨི་ཙོགས་དག་ས་ཨི་ནང་ང་དག་ས་བཅོམ་ལྡན་དཔའ་བོ་དབང་ཕྱུག་ལ་ཕྱག་འཚལ་ཟེར་ཏེ་གསུང་བ་མཛད་ད་ན་མཉམ་པོ་ད་ནམ་རྒྱུན་ནི་ང་དང་བཅོམ་ལྡན་ཟེར་མཁན་ནི་དོན་དག་པོ་ཉུང་ཅིག་བཤད་ན། བཅོམ་ཞུ་མཁན་པོ་ང་དང་མི་མཐུན་མཁན་ནི་རིགས། ཀ་བོ་ང་དང་རྒྱལ་ལ་ནང་རང་བཞིན་ནི་ལགས་མོ་རང་བཞིན་ནི་ཁོ་རང་གནས་ལུགས་པོ་ཁོ་རང་ག་ཟུག་ཞིག་ཡིན་དེ་བོ་ཚང་མ་སྒྲིབ་མཁན་ནང་དེ་ན་མ་ནས་མི་མཐུན་མཁན་ནི་རིགས་ཚང་མ་ཁྱེད་དེ་ན་མེད་མཁན་བཅོ་མཁན་པའི་བྱས་ཏེ་བཅོམ་ཟེར་ཏེ་བཤད་ད་ནོག་ཧ་ལ། ད་དེ་ཙོགས་སེ་མི་མཐུན་པའང་དེ་ན་ག་ཙོགས་ཡིན་ནོག་ཟེར་ར་ཅེ་ན་མཉམ་པོ་དག་ས་ང་དང་རྡོ་རྗེ་རྩེ་མོའི་ནང་ང་ཉོན་མོངས་ལས་དང་དེ་བཞིན་སྐྱེ། ཉོན་མོངས་ཤེས་བྱའི་སྒྲིབ་དེ་རྣམས། གང་ཡང་མི་མཐུན་ཕྱོགས་ཆོས་བཅོམ། དེ་ནི་བཅོམ་ལྡན་འདས་སུ་བཤད་ཟེར་ཏེ་གསུངས་ཟེར་ཏེ་འདུག་པ་ལེ། གསུངས་པ་ས་ནི་ད་ཀ་བོ་ང་དང་མི་མཐུན་པའི་རིགས་པོ་ཉོན་མོངས་པའི་རིགས་ཚང་མ་ཡིན་ནོག། ཉོན་མོངས་པའི་རིགས་པོ་ལ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་དུག་གསུམ་ཟེར་ཏེ་བཤད་ད་ནོག། ད་ན་དེ་ན་གཙོ་བོ་ཁྱེད་ད་ན་སྒྲིབ་པ་གཉིས་ཉོན་སྒྲིབ་ནང་ཤེས་སྒྲིབ་ཟེར་ཏེ་བཤད་ད་ནོག། གསུངས་པ་ས་ནི་འཁོར་བ་འཁོར་བྱེད་ཅན་ནི་སྒྲིབ་པ་བོ་ལ་ཉོན་སྒྲིབ་ནང་དེ་ན་སངས་རྒྱས་མ་བཅུག་པ་དགག་སྐྱེལ་བཏང་མཁན་པོ་ལ་ཤེས་སྒྲིབ་ཟེར་ཏེ་བཤད་ད་ནོག། དེ་ན་གཙོ་བོ་དེ་ན་ང་དང་བདུད་བཞི་ཟེར་ཏེ་བཤད་ད་ནོག། ཉོན་མོངས་པ་ཅི་ན་ཕུང་པོའི་བདུད། འཆི་བདག་གི་བདུད། ལྷའི་བུའི་བདུད། དེ་ན་གཙོ་བོ་ཉོན་མོངས་པའི་བདུད་ཟེར་ཏེ་འོ་ད་དེ་གཙོ་བོ་དེ་ན་ང་དང་བདུད་བཞི། འོ་དེ་ཚང་མ་དེ་ན་མེད་མཁན་བཅོ་ཐུབ་མཁན་པོ་ལ་དེ་ན་བཅོམ་ཟེར་ཏེ་དེ་བོ་ལ་གོ་དགོས་ས་ཀྱག་ཡ་ལེ། ལྡན་ཟེར་ཏེ་བཤད་ད་ཅེ་ན་མཉམ་པོ་ལྡན་པ་བོ་ལ་ལྡན་ཚུལ་དེ་ན་སྐལ་བ་དང་ལྡན་ཏེ་ཡོན་ཏན་དྲུག་ལྡན་ཚུལ་ཡོད་ཟེར་ཏེ་གསུངས་པ་ཀྱག། ད་དེ་བོ་ད་ང་སང་དག་ས་ང་དང་འཇམ་མགོན་བླ་མ་ཙོང་ཁ་པ་ཆེན་པོའི་མདོ་རྒྱུད་ནང་ང་ཁག་དེ་ན་སྐལ་བ་དྲུག་དང་ལྡན་ཏེ་ཡིན་མཁན་གསུངས་པ་ནོག་ཧ་ལ་ལེ། ཀ་བོ་ཁྱེད་དེ་ན་མགོ་མ་ང་དང་དབང་ཕྱུག་ཕུན་སུམ་ཚོགས་པ་ཟེར་མཁན་པོ། དབང་ཕྱུག་ཕུན་སུམ་ཚོགས་པ་ཟེར་ར་ཅེ་ན་མཉམ་པོ་ད་དོན་དག་པོ་སྒྲིབ་པ་གཉིས་ཀ་མ་ནེ་བག་ཆགས་ནང་མཉམ་པོ་ཡང་ན་ཁོའི་ཡ་ན་ཁོ་རང་མེད་མཁན་བཅོས་ཏེ་སྤང་ཐུབ་མཁན་པའི་བཞག་སྟེ་ནང་སྒྲིབ་པ་འོ་ནི་གཞན་མ་མ་ནེ་འགྱུར་ཐུབ་པ་མེད་མོལ་ལ་ནོག་སོང་བ་ལེ། དེ་བས་བཞག་སྟེ་དབང་ཕྱུག་ཕུན་སུམ་ཚོགས་པ་འགྱུར་རེ་ཡིན་མོལ་ལ་ནོག་ཅིག། གཉིས་པ་བོ་ཁྱེར་ཏེ་ན་གཟུགས་བཟང་བ་ཟེར་ཁན་བོ་ད་ན་མ་ནེ་གཟུགས་ཚང་མའི་སང་གཟུགས་བཟང་པོ་གཟུགས་ཀ་བོ་ང་དང་སྐུ་གཟུགས་སི་ཁ་རྒྱན། དེ་ནས་དེ་བོ་ང་དང་རང་བཞིན་ཡོད་ཁན་ནི་སྐུ་མཚན་བཟང་པོ་32ནང་དཔེ་བྱད་བཟང་པོ་80་རྒྱན་དུ་ཡོད་ཁན་བོ་བཞག་སྟེ་དེ་ནས་དེ་སང་ལྟག་ག་ཡང་སྐུའི་ཡོན་ཏན་ཅིག་ཅང་གང་མེད་དེ་ནོག། དེ་སོང་པ་སང་སྐུའི་ཡོན་ཏན་ཚང་མ་ཚང་སྟེ་ཡོད་ཁན་བོ་བཞག་སྟེ་འོ་ད་དེ་བོའི་ཁ་གཟུགས་བཟང་བ་གྱུར་ཏེ་ཡོད་མོལ་ལ་ནོག་ཧ་ལ་ལེ། ལྡན་པའི་ཡོན་ཏན་སྐལ་བ་དང་ལྡན་དུ་ཡོད་ཁན་ནི་ཡོན་ཏན་གཉིས་སོང་། ད་སྐལ་བ་དང་ལྡན་དུ་ཡོད་ཁན་ནི་ཡོན་ཏན་གསུམ་པ་ཁྱེར་ཏེ་ན་གྲགས་པ་ཟེར་ཁན་བོ་ཡིན་ནོག་མོལ་ལ་ནོག། གྲགས་པ་ཟེར་ཁན་བོ་དེ་ན་ཕྱོགས་ཚང་མའི་ནང་ང་དུས་ནམ་ཡིན་ནའང་དེ་ན་སྙན་གྲགས་ཀྱི་ཁྱབ་སྟེ་ཡོད་ཁན་བོ་བཞག་སྟེ་གྲགས་པའི་ཡོན་ཏན་དང་ལྡན་ཏེ་ཡིན་མོལ་ལ་ནོག་ཧ་ལ་ལེ། དེ་ནས་གཙོ་བོ་བཞི་པ་བོ་ཁྱེར་ཏེ་ན་དཔལ་ཟེར་ཏེ་བཤད་ད་ཀྱག། དཔལ་ཟེར་ཁན་བོ་དེ་ན་འཇིག་རྟེན་ལས་འདས་པ། འི་འཇིག་རྟེན་གཅིག་པོ་མེན་པ་འི་དེ་ན་ང་དང་འཇིག་རྟེན་ལས་འདས་ཏེ་ཡོད་ཁན་ནི་ཕུན་སུམ་ཚོགས་པའི་ཡོན་ཏན་ཙམ་ཞིག་ཡོད་ནའང་དེ་ཚང་མ་མ་བརྟན་པོ་ནང་མཉམ་པོ་འགྱུར་རེ་ཡོད་ཁན་བོ་བཞག་སྟེ་དེ་ན་དཔལ་དང་ལྡན་ཏེ་ཡིན་མོལ་ལ་ཀྱག་སོང་ལེ་བཞི་པའོ། ད་ལྔ་པའོ་ཁྱེར་ཏེ་ན་ཡེ་ཤེས་ཞུ་ཁན་བོ། ཡེ་ཤེས་ཟེར་ཁན་བོ་ཤེས་བྱའི་གནས་ཐམས་ཅད་ལ་དེ་ན་ཆགས་ཐོགས་མེད་པ་ཟེར་ཏེ་གསུངས་པ་ཟེར་ཏེ་དོ། དོན་དག་པོ་ཁྱེར་ཏེ་ན་ཤེས་བྱ་ཀ་ཟུག་ཞིག་ན་ཤེས་བྱ་ཁོ་རའི་རང་བཞིན་བོ་ཚང་མ་ལ་མཁྱེན་ཅེས་ལ་མ་ནེ་ཅང་གང་མ་ནེ་འགལ་རྐྱེན་མ་ནེ་མེད་པ་རེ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 ་ནས་རྩ་ར་བཅོས་ཏེ་ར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 ེ་ནས་རྒྱུས་ཅོ་ཉན་ཅེས་རེ་རེ་རེ་ནས་མཁྱེན་ཐུབ་ཅེས་ཅན་ནི་མཁན་བོ་བཞག་སྟེ་འོ་དེ་བོ་ལ་དེ་ན་ང་དང་ཤེས་བྱ་ཡེ་ཤེས་ཟེར་ཏེ་ཞུ་ཡོད་ཀྱག་ཧ་ལ་ལེ། ད་དྲུག་པ་བོ་ཅི་ནོག་ཞུ་ན་བརྩོན་འགྲུས་ཟེར་ཏེ་ཞུ་ནོག། བརྩོན་འགྲུས་པོའང་ཀ་བརྩོན་འགྲུས་པོ་ཡིན་ནོག་ཞུ་ན་ང་དང་འབད་མེད་ལྷུན་གྲུབ་པའི་བརྩོན་འགྲུས་ཤིག་ཡིན་ཞུ་ནོག། དེ་བརྩོན་འགྲུས་པོའང་རྒྱུན་མ་ནེ་མ་ཆད་ཁན་ནི་རྟག་པའི་རང་བཞིན་ཅན་ནི་བརྩོན་འགྲུས་ཤིག་ཡིན་མོལ་ཏེ་གསུངས་པ་སང་ན་དེ་ཙོགས་ཡོན་ཏན་སྐལ་བ་ལྡན་ཏེ་ཡོད་ཁན་ནི་དྲུག་ལྡན་ཏེ་ཡིན་ཁན་བོ་བཞག་སྟེ་ད་ཅི་གྱུར་ཏེ་ཡོད་དེ་ནོག་ཞུ་ན་སྐུ་ཁྱེར་ཏེ་ན་བཅོམ་ལྡན་ཞུ་ཁན་བོ་གྱུར་ཏེ་ཡོད་དེ་ནོག་ཞུ་ནོག། བཅོམ་ལྡན་པའོ། ད་དེ་ན་འི་བོ་ལ་ང་དང་དག་ས་དྲང་དོན་ནི་བཤད་ཚུལ་ཅིག་ནང་ངེས་དོན་ནི་བཤད་ཚུལ་གཉིས་ཡོང་སྟེ་འདུག་ཧ་ལ་ལེ། དེ་བོའི་ནང་ནས་ང་དང་དྲང་དོན་ནི་ཐོག་པའི་ཁ་ནས་བཤད་དེ་ཁྱེར་ན་མཉམ་པོ་འི་སྐུ་ཡོན་ཏན་དེ་ན་གཙོ་བོ་སྐུའི་དེ་ན་སྐུ་མདོག་དེ་ན་གཙོ་བོ་ཕྱག་མཚན་ཆ་ལུགས་ཡ་དེ་རྣམ་པ་ད་དེ་ཚང་མ་ཅི་ནོག་ཞུ་ན་དྲང་དོན་ནི་ནོག་མོལ་ལ་ནོག། དྲང་དོན་ནི་ནོག་ཞུ་ན་དེ་ན་གདུལ་བྱ་སེམས་ཅན་ཚང་མ་ཁ་དྲང་ཅེས་སི་དོན་དག་ག་སྐུའི་རྣམ་འགྱུར་ནང་འི་ཙོགས་ང་དང་ད་ལྡན་མ་ནེ་མི་ཆ་ཤེས་སི་རིགས་དེ་ཙོགས་སྣ་ཚོགས་བསྟན་ཅེས་ཡིན་ནོག་མེན་ནི་གཞན་ཁོ་རང་ངོ་མའི་ཁོ་རང་མ་ནེ་མེན་ནོག་མོལ་ལ་ནོག་ཧ། དཔེ་ལྟ་ན་ང་དང་ཁྲོ་བོའི་རྣམ་པ་བསྟན་ཅེས་མེན་ནི་སྐུ་ཁོ་རང་ཁྲོ་བོ་ཁོ་རང་གྱུར་ཏེ་ཡོད་དེ་ནོག་ཟེར་ན་སྐུ་ཁྲོ་བོ་ནམ་ཡང་འགྱུར་ར་མེན་ནོག་མོལ་ལ་ནོག། འོ་དེ་ཙོགས་ད་ཁྲོ་བོའི་རྣམ་པ་མང་པོ་ཞིག་ཡོད་དེ་ནོག། དེ་ཚང་མ་དྲང་དོན་ན་གདུལ་བྱ་ཁ་དྲང་ཅེས་སི་ཕི་ཡ་སྟན་ན་མཛད་དེ་ནོག་མོལ་ལ་ནོག་པ། ད་དེ་བོའི་ཐོག་པའི་ཁ་བཤད་ད་ཅེ་ན་མཉམ་པོ་ད་དྲང་དོན་ནི་ཐོག་ནས་དེ་ན་སྐུ་ཁ་ཙོགས་ཤིག་ཡོད་ཀྱག་ཞུ་ཡ་ཅེ་ན་མཉམ་པོ་ད་བསྟོད་པ་ཕུལ་ཅེས་ཅན་ནི་ཡུལ་བོ་ད་རིང་ང་ལ་བཤད་ཁན་ནི་བཅོམ་ལྡན་དང་ལྡན་ཏེ་ཡོད་ཁན་ནི་དཔལ་ཧེ་རུ་ཀའི་སྐུ་ཡིན་ནོག་ཞུ་ནོག། ད་དེ་བོ་ཧེ་རུ་ཀའང་ད་ན་དཔའ་བོ་24ཟེར་ཙོགས་སོང་ལ་དབང་བསྒྱུར་ཐུབ་ཁན་བོ་བཞག་སྟེ་ད་ན་ཁོ་དབང་ཕྱུག་གྱུར་ཏེ་ཡོད། གཙོ་བོ་ཡིན། མ་ན་ཚང་མའི་སང་ཁག་ཅན་ཙོགས་པོ་ཡིན། དེ་བོ་ལ་ད་ན་ང་དང་ད་སྐུ་ལ་ཕྱག་འཚལ་ཟེར་ཏེ་གསུངས་པ་ཀྱག་ཧ་ལ། ཨོཾ་བཅོམ་ལྡན་དཔའ་བོ་དབང་ཕྱུག་སྐུ་ལ་ཕྱག་འཚལ། དབང་ཕྱུག་དཔའ་བོ་དབང་ཕྱུག་ལ་ཕྱག་འཚལ་ལོ། ཧཱུྃ་ཧཱུྃ་ཕཊ་གསུངས་སེ། ད་གཉིས་པ་བོ་ཁྱེར་ཏེ་ན་ཨོཾ་བསྐལ་པ་ཆེན་པོའི་མེ་དང་མཉམ་པའི་འོད་ཧཱུྃ་ཧཱུྃ་ཕཊ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་ན་ང་དང་སྐུ་ཡིན་ན་སྐུ་བསྒོམ་པའི་སྐུའི་རྣམ་འགྱུར་བོ་ཁྱེར་ཏེ་ན་ད་ན་འདི་ཙོགས་ཤིག་ཡོད་མོལ་ལ་ནོག། ད་ཀ་བོ་ང་དང་བསྐལ་པ་འཇིག་ཙ་ན་བསྐལ་པ་ད་ན་མེ་འཇིག་པའི་དུས་ཤིག་གི་ཁ་ད་ན་ཚང་མ་མེ་ཚིག་སེ་མ་ནེ་མེ་ཁོ་རང་ཧ་ལས་པའི་མེ་ད་ན་མ་ནེ་ཤུགས་ཆེན་མོ་མེ་དཔུང་ཟེར་ཙོགས་ལ་མ་ཤུགས་ཆེན་མོ་འབར་ར་ནོག། སོང་པ་དེ་ཙོགས་སུ་ད་ན་སྐུའི་ད་ན་ཐ་དོ་ཐ་མ་ཚང་མ་ནེ་མེ་དཔུང་འབར་ཡོད་ཁན། འོ་བསྐལ་པའི་མེ་འབར་ཡོད་ཁན་ཙོགས་ལ་ཡོད་ཁན་ནི་ད་ན་མེ་སྲེགས་ཏེ་ཡོད་ཁན་ཙོགས་ལ་ད་ན་དེ་ཙོགས་སེ་མེ་དཔུང་འབར་བའི་དབུས་ན་མཛེས་ཟེར་ཏེ་གསུངས་པ་མཛད་ཁན་ཙོགས་པ་དེ་དཀྱིལ་མ་ན་ད་ན་སྐུའི་མ་ནེ་གཟི་བརྗིད་མ་ནེ་ལྡན་ཏེ་ཡོད་ཁན་ནི་སྐུ་འདུག་མོལ་ལ་ནོག། དེ་སྐུ་ལ་ཕྱག་འཚལ་ལེ། མ་བསྐལ་པ་ཆེན་པོའི་མེ་དང་མཉམ་པའི་འོད་ཧཱུྃ་ཧཱུྃ་ཕཊ་གསུངས་པ་མཛད་དེ་འདུག་པ་ལེ། ད་དེ་སྟིང་ནེ་རལ་པའི་ཅོད་པན་མི་ཟད་པ་དང་ལྡན་ཧཱུྃ་ཧཱུྃ་ཕཊ་ཟེར་ཏེ་གསུངས་པ་མཛད་དེ་འདུག་པ། ད་སྐུ་ཏེ་ན་དབུ་ཨ་རལ་པ་ཡོད་དེ་ནོག་པ་ལེ། ཏེ་རལ་པ་ཁྱེར་ཏེ་ན་རལ་པའི་ཅོད་པན་ཞུ་ཅེ་ན་ཡང་པོ་དོན་དག་པོ་ཁྱེར་ཏེ་ན་ཏེ་གུན་ང་དང་ཀྲོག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 ་ང་དང་ཁ་ཐོག་ག་མ་ནེ་སྐྱིངས་ཏེ་འབུར་ལ་ཏེ་ན་ཐོན་ཏེ་འདུག་མོལ་ལ་ནོག། ད་ཏེ་པད་མཛེས་པོ་གྱུར་རེ་ཡོད་ཁན་འོ་ཏེ་སོང་པ་སང་ན་ཏེ་ཙོགས་ཡོད་ཁན་ནི་རལ་པའི་ཅོད་པན་ཅན་ནི་ད་ནི་ཏེ་ཚང་མ་ཁྱེར་ཏེ་ན་མ་ནེ་ཚར་ཆ་ཆ་ཟེར་ར་ཙོགས་མི་ཟད་པའི་སྒྲ་ངོས་འཛིན་ཐུབ་ཁན་ངོས་འཛིན་ལ་མེད་པ་ཙོགས་ལ་ད་ན་བཤད་དེ་ཡིན་ཟེར་ཏེ་ད་ཏེ་བོ་བཤད་དེ་འདུག་ཁ་ལ་འགྲེལ་པའི་ནང་ཏེ་བོ། སོང་པ་སང་ནེ་ད་ཏེ་ཙོགས་ཏེ་ན་སྐུའི་ཏེ་ན་རལ་པ་བོ་ལ་ཏེ་ཙོགས་ཡོད་ཀྱག་ཟེར་ཏེ་བཤད་དེ་ཀྱག་ཡ་ལེ། རལ་པའི་ཅོད་པན་མི་ཟད་པ་དང་ལྡན་ཧཱུྃ་ཧཱུྃ་ཕཊ་ཟེར་ཏེ། ད་ཏེ་ན་བཞི་པ་བོའི་ནང་ཏེ་བོ་སོང་ཟེར་ཏེ་འདུག་པ། མཆེ་བ་རྣམ་པར་གཙིགས་པ་འཇིགས་པའི་ཞལ་ཧཱུྃ་ཧཱུྃ་ཕཊ་ཟེར་ཏེ། ད་ཏེ་མཆེ་བ་བོ་ཁྱེར་ཏེ་ན་བདུད་བཞི་བཅོམ་ཐུབ་ཁན་ནི་མཆེ་བ། ཡང་ན་ང་དང་དག་ས་པད་ཟུག་གི་མཆེ་བ་ཞལ་གྱི་མཆེ་བ་ཚང་མ་ཟུག་བསྟན་ཏེ་ཡོང་ནོག་པ་ལེ། ཏེ་མཆེ་བ་ཁྱེར་ཏེ་ན་པད་མ་ནེ་འཇིགས་ཤེས་ཤིག་ཁོ་རང་མ་ནེ་མཆེ་བ་གཅིག་ན་གཅིག་ག་ཁ་ཟུག་ག་ཞལ་ཁ་གདངས་སེ་ཡོད་ད་ཅེ་ན་མཆེ་བ་གཅིག་ན་གཅིག་ག་མཐུད་དེ་ཡོད་ཁན་གཅིག་ན་གཅིག་ག་ང་དང་རྒྱབ་རལ་ཟེར་ཙོགས་ལ་གྱུར་ཡོད་ཁན། སོང་པ་སང་ནེ་ད་ཏེ་ཙོགས་ཀྱི་མཆེ་བ་གཙིགས་སེ་ཡོད་ཁན་ནི་སྐུ་ཁྱེར་ཏེ་ན་དྲག་པོ་འཇིགས་པའི་ཞལ་ཅན་ཡིན་མོལ་ལ་ནོག། ད་སྐུའི་ཞལ་ལས་ཉམས་ཏེ་ཟུག་བསྟན་ཏེ་ཡོད་ཀྱག། སོང་པ་སང་ནེ་མཆེ་བ་རྣམ་པར་གཙིགས་པ་འཇིགས་པའི་ཞལ་ཧཱུྃ་ཧཱུྃ་ཕཊ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་ཏེ་ཡོག་པའི་ནང་ཨོཾ་སྟོང་ཕྲག་ཕྱག་ནི་འབར་བའི་འོད་ཟེར་ཅན་ཧཱུྃ་ཧཱུྃ་ཕཊ་གསུངས་ཏེ། སོང་པ་སང་ནེ་ད་ད་ནི་ཨི་བོའི་ཅི་ནོག་ཞུ་ན་ད་འཁོར་བ་ཚང་མ་ཟིལ་གྱིས་གནོན་ཐུབ་ཁན་ནི་གཟི་བརྗིད་མ་གཟི་བརྗིད་ཆེན་མོ་ཡོད་ཁན་བོའི་བཞག་སྟེ་ད་ནི་ཏེ་བོ་ན་ཕྱག་ཏེ་ནི་སྟོང་ཕྲག་ཁོ་རང་ཏེ་ནང་ང་ཡོད་མོལ་ལ་ནོག། ཕྱག་སྟོང་ཕྲག་ཅན། སོང་པ་སང་ནེ་སྟོང་ཕྲག་ཕྱག་ནི་འབར་བའི་འོད་ཟེར་ཅན་ཧཱུྃ་ཧཱུྃ་ཕཊ་གསུངས་ཏེ། ད་ཏེ་ཡོག་པའི་ཁ་ད་ནི་ཨོཾ་དགྲ་སྟ་ཞགས་གདེངས་མདུང་དང་ཁ་ཊྭཱཾ་འཛིན་ཧཱུྃ་ཧཱུྃ་ཕཊ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་ཨི་བོའི་དོན་དག་པོ་ཅི་ཡིན་ཀྱག་ཞུ་ན་སྒོ་གསུམ་མའི་སྐྱོན་ད་ནི་མེད་ཁན་ཅོ་ཅེས་སི་ཚིར་ཀ་འོ་ནེ་ཁ་ནེ་ཏེ་ནེ་ཅི་ཐོབ་བད་ཀྱག་ཞུ་ན་བདེ་བ་ཆེན་པོ། སྒོ་གསུམ་མའི་སྐྱོན་པོ་ཚང་མ་སྤངས་ཚར་རེ་ན་ཏེ་ནེ་བདེ་བ་ན་བདེ་བ་མ་ཆེན་པོ་ཏེ་ང་དང་མཐར་ཐུག་གི་བདེ་བ་ཡོད་དེ་ནོག། ཏེ་བདེ་བ་ཆེན་པོའི་རང་རྒྱུད་ལ་ཡོད་ཁན་ནང་ཏེ་ནེ་མཉམ་པོ་ཁམས་གསུམ་མའི་ཉོན་མོངས་པ་ཚང་མ་མེད་ཁན་ཅོ་ཅེས་ས་ཏེ་ནེ་ཕི་ཡ་མདུང་ཟེར་ཙོགས་སོ་ནེ་བེའང་པོ་ཏེ། ཡང་ཏེ་ན་ཙོགས་ཏེ་ན་སེམས་ལྷན་སྐྱེས་སི་བདེ་བའི་ཏེ་ན་ངོ་བོ་སྐྱེས་ཏེ་ཡོད་ཁན་ཚང་མ་འོ་ད་ཏེ་བོ་མཚོན་ཅེས་སི་ཕི་ཡ་ཁྱེར་ཏེ་ན་ཏེ་རིམ་པ་ཅོས་ཏེ་ད་ཅི་ཡོད་ཀྱག་ཞུ་ན་དགྲ་སྟ་ཞགས་པ་ཏེ་ཚང་མ་ཁྱེར་ཏེ་ན་པད་ལྟ་ག་བཏང་སེ། ཏེ་ནེ་མདུང་འོ་ཏེ་གསུམ་ཀ་ཏེ་ནེ་མདུང་ཁྱེར་ཏེ་ན་རྩེ་གསུམ་ཅན་ནི་མདུང་ཁ་ཊྭཱཾ་ག་ཏེ་ཚང་མ་ཏེ་ནེ་ཁོང་རང་རང་གི་སྐུའི་ཏེ་ནེ་བསྣམས་ཏེ་ཡོད་མོལ་ལ་ཀྱག་སོང་ལེ། འོ་ཏེ་སོང་པ་སང་ནེ་ད་ཏེ་ཅི་འདུག་ཞུ་ན་དགྲ་སྟ་ཞགས་གདེངས་མདུང་དང་ཁ་ཊྭཱཾ་འཛིན་གསུངས་ས་ཏེ་བོ་དོན་དག་པོ་མཚོན་ན་ཡོད་མོལ་ལ་ཀྱག། ད་ཏེ་ནེ་ཏེ་ཡོག་པའི་ཁ་ཅི་ཡོད་ཀྱག་ཞུ་ན་ཨོཾ་སྟག་གི་པགས་པའི་ན་བཟའ་འཛིན་པ་ཅན་ཧཱུྃ་ཧཱུྃ་ཕཊ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་ཨིན་ནའང་ཏེ་ནེ་སྐུ་ང་དང་འདོད་ཆགས་ནང་འདྲ་ལ་ཡོད་ཁན་བོའི་བཞག་སྟེ་སྟག་གི་པགས་པ་པགས་པ་བོ་ཁྱེར་ཏེ་ན་ན་བཟའི་ཚུལ་ལ་བསྣམས་མ་མཛད་དེ་ཏེ་བོ་ཁྱེར་ཏེ་ན་སྐུ་སྨད་ལ་བསྣམས་མ་མཛད་དེ་ཡོད་ཁན་བོའི་བཞག་སྟེ། འོ་ཏེ་ཙོགས་ཏེ་ན་སྟག་གི་པགས་པའི་ན་བཟའ་འཛིན་པ་ཅན་ཧཱུྃ་ཧཱུྃ་ཕཊ་ཟེར་ཏེ་གསུངས་པ་མཛད་དེ་ནོག། ད་མཇུག་པའི་ཁ་ཏེ་ན་ཨོཾ་སྐུ་ཆེན་དུད་ཁ་བགེགས་མཐར་མཛད་ལ་འདུད་ཧཱུྃ་ཧཱུྃ་ཕཊ་ཟེར་ཏེ་གསུངས་པ་མཛད་དེ་འདུག། ད་ཏེ་ནེ་ཏེ་ཙོགས་སྐུ་ཁྱེར་ཏེ་མ་སྐུ་ཆུང་ཅིག་མ་ནེ་མེན་པའི་མ་ཧ་ལས་པའི་སྐུ་ཆེན་པོ། ཏེ་ན་ཙོགས་ཁྱེར་ཏེ་ན་སྐུ་ཆེན་པོ་གཅིག་པོ་ཙམ་མེན་པ་ཏེ་སྐུ་ཁྱེར་ཏེ་ན་མདོག་པོ་ཏེ་ན་མ་ནེ་དུ་བའི་མདོག་ཙོགས་ནག་པོ་ནང་སྔོན་པོ་འདྲེས་སེ་ཡོད་ཁན་ཙོགས་ལ། སོང་པ་སང་ན་ཏེ་ཙོགས་སི་སྐུ་ནི་ཏེ་ནེ་མུན་པའི་རང་བཞིན་མུན་པའི་རྣམ་པ་ཅན་ནི་སྐུ་ཞིག་བཞུགས་སེ་ཡོད་པིན། ཏེ་བོ་དོན་དག་པོ་ཁྱེར་ཏེ་ན་བགེགས་ ཚང་མ་ཁེ་ཏེ་ན་བ་མེད་མཁན་ཅོ་ཐུབ་ཅེས་ཅན་ནི་སྐུའི་ཁེ་ཏེ་ན་ཡོན་ཏན་ཅན་དེ་ཟུག་རང་བཞིན་ཅན་ལྡན་ཏེ་ཡོད་མོལ་ལད་ཀྱག། སོང་པ་སང་ན་དེ་བོ་ལ་དེ་ནི་ང་དང་ཕྱག་འཚལ་ལོ་གསུངས་སེ། འོ་ད་དེ་ཚགས་པ་ད་ཅི་ནོག་ཞུ་ན་དོན་དག་པོ་ཁེ་ཏེ་ན་རང་བཞིན་ནི་ཁོ་རང་དེ་ཙོགས་སི་ཁྲོ་བོའི་རྣམ་པ་ནང་དེ་ཟུག་ཅང་གང་མེད་ནོག་པ། ཨིན་ནའང་གདུལ་བྱ་སེམས་ཅན་འདུལ་བའི་ཐབས་ལ་དེ་ན་འོ་དེ་ཙོགས་སི་ང་དང་ཐབས་སྣ་ཚོགས་སེ་ཐོགས་པའི་ཁ་ནས་སྐུའི་དེ་ན་ཡོན་ཏན་རྣམ་འགྱུར་སྣ་ཚོགས་ཡོད་དེ་ནོག་ཟེར་ཏེ་དེ་བོ་དྲང་དོན་ནི་ཐོགས་པའི་ཁ་དེ་བོ་ཡིན་ནོག་ཟེར་ཏེ་གསུངས་པ་ཟེར་ཏེ། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།